ສະບາຍດີເພື່ອນໆ ມື້ນີ້ເປັນວັນສຳຄັນໜຶ່ງ ເປັນວັນເກີດຂອງພະລາຊາທີ່ເນເທີແລນເນາະ. ມື້ນີ້ເພິ່ນຈັດງານ ຕອນນີ້ເຮົາກໍຢູ່ທີ່ເມືອງໄລເດີນ ເປັນເມືອງນ້ອຍໆ ແຕ່ວ່າເມືອງນີ້ເປັນເມືອງສວຍງາມເລີຍ. ເຮົາຈະພາມາເບິ່ງການລະຫຼິ້ນ ແລະ ການແຕ່ງໂຕຂອງຄົນພື້ນທີ່ເພິ່ນ ວ່າເພິ່ນແຕ່ງໂຕໃນວັນສຳຄັນໆແບບໃດແດ່ເນາະ. ແລ້ວກະມື້ນີ້ທຸກຄົນບໍ່ໄດ້ເຮັດງານ ເປັນວັນຢຸດຂອງທຸກຄົນ ເພາະວ່າມື້ນີ້ເປັນວັນພັກຜ່ອນ ເພາະວ່າມື້ນີ້ເປັນວັນເກີດພະລາຊາ ແລ້ວທຸກຄົນກະຢຸດງານ ກະອອກມາທ່ຽວກັນ. ທຸກຄົນຈະໃສ່ເສື້ອສີສົ້ມ ເພາະວ່າສີສົ້ມເປັນສີສັນຍະລັກຂອງເນເທີແລນ. ງາມໆ ໄປທາງໃດກໍຈະເຫັນແຕ່ຄົນໃສ່ເສື້ອສີສົ້ມເລີຍ ເພາະວ່າມື້ນີ້ເປັນວັນສຳຄັນ ເປັນວັນເກີດຂອງພະລາຊາຂອງເນເທີແລນ ຫຼືວ່າເຈົ້າຢູ່ຫົວຂອງເນເທີແລນນັ້ນເອງ. ເບິ່ງຕາມລິມຖະໜົນຫົນທາງ ກະຈະເຫັນຄົນໃສ່ເສື້ອສີສົ້ມເດີ. ເບິ່ງຄວາມສວຍງາມ ຜູ້ຄົນຍ່າງຜ່ານໄປຜ່ານມາ ງາມເດ້. ຕາມຖະໜົນຫົນທາງເພິ່ນກໍຈະປິດບໍ່ໃຫ້ລົດແລ່ນເດ້ ມີຕັ້ງແຕ່ຈັກກະຍານກັບຄົນຍ່າງນະ ຫຼາຍໆ. ເມືອງນີ້ກໍເປັນເມືອງງາມໆເດ້ ເປັນເມືອງນ້ອຍ ແຕ່ວ່າເປັນເມືອງທີ່ມີວັດທະນະທຳແບບ ໂອ້ໂຫ ໜາແໜ້ນເລີຍລະ. ເມືອງນີ້ງາມອີ່ຫຼີ. ບໍ່ໄກຈາກບ້ານເຮົາ ຫ່າງກັນປະມານ 15 ກິໂລແມັດ. ເບິ່ງເຂົາເຈົ້າ ວ່າເຂົາເຈົ້າຢຸດງານ ແລ້ວເຂົາເຈົ້າພາກັນມານັ່ງເຮືອຊົມວິວຕາມເມືອງ ຈະພາກັນໃສ່ສີສົ້ມໝົດເລີຍໄດ໋ພີ່ນ້ອງ ເພາະວ່າວັນນີ້ເປັນວັນສຳຄັນເດ້ ເປັນວັນເກີດຂອງພະລາຊາເພິ່ນ. ສີສົ້ມຈະເປັນສີສັນຍະລັກຂອງປະເທດເນເທີແລນ. ງາມໆ ມາເບິ່ງຄວາມສວຍສົດງົດງາມ. ເພິ່ນຈະຈັດປີລະຄັ້ງເນາະ ແຕ່ວ່າໂຊກດີມື້ນີ້ເປັນວັນຈັນ ເປັນວັນທີ່ເຮົາຢຸດງານກັນ ກໍເລີຍມີໂອກາດໄດ້ມາເລາະມາທ່ຽວເອງນະ. ພວກເຮົາກໍຈະພາກັນຍ່າງມາ ອອກມາຍ່າງຫຼິ້ນຕາມລິມຖະໜົນກັນ ເພາະວ່າມື້ນີ້ເປັນວັນພັກຜ່ອນ ແລ້ວກໍເປັນວັນທຸກຄົນຢຸດງານເນາະ. ເພາະວ່າສິ່ງສຳຄັນຂອງວັນນີ້ລະແມ່ນທຸກຫົນທຸກແຫ່ງຂອງເນເທີແລນຈະຢຸດງານໝົດເລີຍ ແລ້ວກໍຈະມີດົນຕີ ມີການຫຼິ້ນ ການກິນ ມີການຂາຍຂອງຕາມລິມຖະໜົນ ມີທຸກຫົນທຸກແຫ່ງເລີຍເດີ. ເບິ່ງຕຶກນີ້ງາມໆເນາະ. ຖະໜົນນີ້ເພິ່ນປິດ ມີຕັ້ງແຕ່ຄົນເດີນກັບຈັກກະຍານ ຈະບໍ່ໃຫ້ລົດມາແລ່ນຖ້າບໍ່ຈຳເປັນອີ່ຫຼີ. ເພາະວ່າຖະໜົນນີ້ເປັນຖະໜົນກາງເມືອງຂອງເມືອງໄລເດີນກໍວ່າແມ່ນ ເພາະວ່າໃນລະຫວ່າງສອງຂ້າງທາງກໍຈະເປັນຮ້ານຄ້າຮ້ານຂາຍ. ເບິ່ງຖະໜົນຫົນທາງສະອາດສະອ້າງດີ ຈະເຫັນຄົນໃສ່ສີສົ້ມຫຼາຍໆ ແຕ່ວ່າມື້ນີ້ເຮົາຈະໃສ່ອອກສີເຫຼືອງໆ ສົ້ມໆໜ້ອຍໜຶ່ງ. ເຮົາເປັນຄົນຖ່າຍກໍເລີຍບໍ່ໄດ້ຖ່າຍຕົວເອງ ກໍໃຫ້ເບິ່ງບັນຍາກາດໄປເລື້ອຍໆນຳກັນ. ເບິ່ງນະ ງາມເດ້. ແຕ່ວ່າມື້ນີ້ແຖວນີ້ຈະບໍ່ເຫັນຄົນຂາຍຂອງ ເຫັນມີແຕ່ຄົນເດີນ. ເລີ່ມເຫັນແລ້ວນີ້ ຄົນເພິ່ນຂາຍຂອງ ຕັ້ງແຜງຂາຍຂອງລອຍຕາມລິມຖະໜົນເລີຍໄດ໋. ເພາະປົກກະຕິຈະບໍ່ໃຫ້ມາຂາຍຂອງ ແຕ່ວ່າມື້ນີ້ສາມາດມາຂາຍຂອງໄດ້. ຂອງທີ່ວາງຂາຍສ່ວນຫຼາຍກໍຈະເປັນຂອງຫຼິ້ນເດັກນ້ອຍແດ່ ຕຸກກະຕາ ມີລົດຖີບເດັກນ້ອຍ ມີລອງເທົ້າ ມີຫຍັງຊີ້ ຫຼາຍໆໄດ໋. ເພິ່ນວາງຂາຍແບບນີ້ແຫຼະ ກໍຈະເຫັນຄົນຂາຍຂອງແບບຕະຫຼອດໄປໄດ໋. ເພາະວ່າມື້ນີ້ເດັກນ້ອຍກໍຈະພາກັນເອົາໜັງສືທີ່ບໍ່ໄດ້ໃຊ້ແລ້ວ ແລ້ວກະເປັນພວກເຂົ້າຂອງທີ່ບໍ່ໄດ້ໃຊ້ນະ ເຂົາເຈົ້າມາວາງຕາມ ເບິ່ງນະ ເພາະວ່າເຮົາຍ່າງຕາມ ເບິ່ງເຂົາເຈົ້າຂາຍຂອງກັນ. ເພິ່ນໃສ່ຊຸດສີສົ້ມກັນ ຄັກໃດ໋. ອັນນີ້ເຮົາກໍຈະມາຢູ່ໜ້າທີ່ທຳການ ອຳເພີເນາະ ເພາະວ່າເມືອງນີ້ຈະເປັນເມືອງນ້ອຍເມືອງໜຶ່ງ ແຕ່ວ່າມີທາງຂ້າລາຊະການຊິມາວາງຂາຍຕາມລິມຖະໜົນແບບນີ້ແຫຼະ. ເບິ່ງນຳກັນ ກໍຈະເຫັນທັງສອງຂ້າງທາງ ເພາະວ່າໝ່ອງນີ້ເພິ່ນຈະເປັນທີ່ຈັດສັນໄວ້ໃຫ້ຄົນມາຂາຍຂອງ ແຕ່ຕ້ອງມາຕື່ນມາແຕ່ເຊົ້າໆເດ້. ຖ້າມາສາຍແລ້ວຈະບໍ່ທັນ ເພາະວ່າຄົນຈະເຂົ້າມາເຕັມກ່ອນ. ຖ້າຜູ້ໃດຢາກໄດ້ຂອງມືສອງ ຫຼືວ່າຂອງທີ່ຍັງໃຊ້ໄດ້ຢູ່ນີ້ ມາຫາໄດ້ເລີຍ ເພາະວ່າບໍ່ແພງ ປະມານ 2-3 ຢູໂຣນີ້ແຫຼະ. ງາມໆ ຢູ່ຖະໜົນແຖວນີ້ນະ ງາມ. ເບິ່ງຕາມສອງຂ້າງທາງ ເພິ່ນຈະວາງຂອງຂາຍແບບນີ້. ເພິ່ນກໍຈະວາງລອງເທົ້າເກົ່າ ຂອງມືສອງ ເປັນໜັງສື. ເຮົາກໍຈະພາເພື່ອນໆຍ່າງໄປເລື້ອຍໆ ເບິ່ງໄປນຳກັນກ່ອນ. ດຽວເຮົາຊິພາໄປເບິ່ງອີກໝ່ອງໜຶ່ງ ງາມກວ່ານີ້ອີກ. ມື້ນີ້ເປັນວັນຄອບຄົວເນາະ ເພິ່ນກໍຈະພາລູກພາຫຼານ ພາຄອບຄົວ ເພິ່ນພາກັນມານັ່ງຕະຫຼາດກັນ ມາຂາຍຂອງ ເປັນການຝຶກເດັກນ້ອຍກໍວ່າແມ່ນໄດ໋ ເພາະວ່າເຂົ້າຂອງທີ່ບໍ່ໄດ້ໃຊ້ແລ້ວນະ ເພິ່ນກໍຈະເອົາມາຂາຍໃນລາຄາບາດ 2 ບາດ ໃຫ້ເດັກນ້ອຍມີລາຍໄດ້ແບບບາດ 2 ບາດ ເຂົາກໍດີໃຈ. ເບິ່ງນະ ເພິ່ນຂາຍຂອງນຳນິດໜຶ່ງ ຫຼາຍໆແຖວນີ້. ອັນນີ້ເຮົາຢູ່ໄລເດີ ເບິ່ງທາງນີ້ຄົນ ເພາະວ່າທາງນີ້ເປັນທາງລົງໄປທາງຄອງນ້ຳເນາະ. ງາມໆເດ້ທາງນີ້ນະ ງາມອີ່ຫຼີ ເພາະວ່າທາງນີ້ກໍຈະເປັນທຸກໆວັນພະລືຫັດ ຫຼື ວັນເສົານະ ເພິ່ນຈະຕັ້ງເປັນຕະຫຼາດນັດນະ. ມາທາງນີ້ກໍຈະມີຮ້ານອາຫານ ມີຮ້ານຂາຍຂອງຫຼາຍທາງນີ້ນະ ງາມໃດ໋. ດຽວຊິພາເລາະເບິ່ງ. ອັນນີ້ເປັນຊື່ວ່າເມືອງໄລເດີນເນາະ ບໍ່ໄກຈາກບ້ານເຮົາປານໃດ. ເບິ່ງ ໝ່ອງນີ້ຈະເປັນຮ້ານອາຫານ ຫຼືວ່າຖ້າເຂົາເຈົ້າຈັດງານ ເຂົາເຈົ້າຈະມາຈັດງານສ່ວນໃຫຍ່ຢູ່ທາງນີ້ລະ. ງາມແທ້ງາມວ່າ ເບິ່ງ ເບິ່ງນຳກັນ ງາມອີ່ຫຼີ. ກາງຄືນກໍຈະມີໄຟແສງສີສວຍໆງາມ. ເບິ່ງ ທຸກຄົນໃສ່ສີສົ້ມກັນເບິດ ງາມເດ້. ມື້ນີ້ອາກາດດີ ຝົນບໍ່ຕົກ ຟ້າກໍບໍ່ມືດອີກ. ເບິ່ງ ງາມແທ້ງາມວ່າ.